ສະບາຍດີ ເຮົາຊິມາປູຜະຫຍາງຂອງໃສ່ໄກ່ຂອງເຮົາມື້ນີ້. ເອົາຫອຍອອກເບິດແລ້ວຈຸບນ້ຳ ນ້ຳແລ້ວຈັ່ງປູຜະຫຍາງບາດນະ. ຫຼັງຈາກນັ້ນຈຶ່ງເອົາຜະຫຍາງ ຈຶ່ງເອົານ້ຳເຂົ້າມາຄືນ ແລ້ວກະເອົາແໜແດງ ເອົາຜັກບົ້ງລົງຄືນ. ໂອ້ ຫອຍກໍຊິບໍ່ເຫັນເນາະ ຈຸບນ້ຳມາກ່ອນ. ແໜແດງໃຫຍ່ໄວໆ. ຫອຍເຮົາມາປ່ອຍປະມານມຸງ ແລ້ວກໍເດືອນໜຶ່ງນີ້ລະ ເດືອນຫຼັງນີ້ ກັບແໜແດງນີ້ໃຫຍ່ໄວຫຼາຍ. ຫອຍກໍເລີ່ມໄຂ່ແລ້ວເດ ເອົາເກັບໄຂ່ຫອຍໄວ້ເດ້. ໄຂ່ແລ້ວນີ້ ໂອ້ ມັນໄຂ່ຢູ່ບົກຢູ່ຫອຍ. ໂອ້ ໄຂ່ຫຼາຍແລ້ວ ໄຂ່ຫຼາຍແລ້ວ ຫອຍໄວ ຂະຫຍາຍຕົວໄວເພິ່ນນີ້. ດຽວນີ້ມີໄຂ່ຫອຍເບິດນີ້ ນີ້ ນີ້ ໂອ້ ໄຂ່ຫອຍເບິດຕົວນີ້. ເກັບໄວ້ ເກັບໄວ້ ເກັບໄວ້ນີ້ກ່ອນ ດຽວເຮົາຈັ່ງເອົາລົງມາຄືນ. ມາຕິດຕາມນຳກັນພີ່ນ້ອງ. ຕອນນີ້ເຮົາກໍເອົາແໜອອກລະເນາະ ເປັນຫຍັງໜ້ອຍໜຶ່ງກໍຢ່າມັນ ເອົາບໍ່ໝົດ ເອົາຊ້ອນອອກລະແໜ. ເອົາແໜແດງແລະຜັກບົ້ງມາປະໄວ້ນີ້ລະ ນີ້ ແໜແດງ ເອົາມາໄວ້ຕໍ່ ຈະນຳປູກຕໍ່ກັບຜັກບົ້ງ. ຕໍ່ໄປເຮົາຊິຈຸ່ມນ້ຳອອກບາດນີ້. ນ້ຳຈຸ່ມອອກມາ ເຮົາມາຫົດຕົ້ນໄມ້ເລີຍ. ຄິດວ່າບໍ່ດົນດອກ ປະມານ 10 ນາທີກໍໜ້າຈະແຫ້ງລະ. ລອງເບິ່ງນະ. ຫອຍມັນໄຂ່ຄືບົກເນາະ. ທຳແປ້ງຄອບມັນນີ້ລະເຮົາບັດນີ້. ຕົວນີ້ມີຫອຍ ເຮົາຈະເອົາຫອຍອອກກ່ອນນີ້ ຫອຍມັນປະໄວ້ ໄຂ່ຫຼາຍລະຫອຍຕົວນີ້ ເອົາໃສ່ເລີຍເກັບອັນນີ້. ໄຂ່ຫອຍ ໄຂ່ຫອຍກໍຮັກສາມ້ຽນ. ກັບຫອຍອອກໄວ້. ແມ່ນຫຶ? ໃຫ້ໝົດກ່ອນ. ຈຳນາມເບິດແລ້ວ ຊິແປງຂອງ. ອັນນີ້ມີຄວາມສ່ຽງຫຼາຍເລີຍ. ຈະຂຶ້ນແນ່ສິ ເອົາໄປຕິດໄດ້ລະ. ໄປ. ອຸ້ຍ ຈະຕາຍ. ຕາຍດິ. ນ້ຳຕົກນະ. ນ້ຳແຍ່ມາເຂົ້າ ອັນນີ້ນະ ມັນຊິຂາດ ເວລານ້ຳດັນມາເຂົ້າໄງ ແຕ່ນັ້ນໂອເຄຢູ່. ນີ້ອັນນັ້ນແກະ. ຄ່ອຍແປງ ຄ່ອຍແປງ ຄ່ອຍຈະແປງ. ເປີດນ້ຳ ເປີດນ້ຳ. ດິ່ງ ພວກຢາກຈະອາບນ້ຳ. ໄປ ໄປ. ໄດ້ເກັບຂອບມັນແລ້ວກໍແລ້ວແລ້ວບັດນີ້ນະ. ເປີດນ້ຳໃສ່ແລ້ວກໍເກັບຂອບມັນ ດິນຖົມຂອບແລ້ວກໍໜ້າຈະໄດ້ແລ້ວ. ສະເນົາພີ່ນ້ອງ ກົກອັນນີ້ຈັ່ງວ່າບໍ່ເຫັນເນື້ອເນາະ. ກົກຫຍັງແມ່? ເຄືອອັນນີ້ລະ ເຄືອແມ່ອ່ອນແມ່ດ່າງ. ມັນຕາຍຕິແມ່? ເນົ່າ ເນົ່າ ເນົ່ານ້ຳຖ້ວມນີ້ລະ. ຄອມເມັນກໍເນົ່າແລ້ວ ຍັງກົກມະນາວເນາະ ກົກມະນາວໂປ່ງເບີດແລ້ວເດ້. ຮະ? ໂປ່ງໃບແລ້ວ ກົກມະນາວ. ໂປ່ງແລ້ວກົກມະນາວ. ເອີ ໂປ່ງໃບແລ້ວເດ້ນີ້ນະ. ຄັນໃຜບໍ່ມາ ນ້ຳບໍ່ມາຕື່ມອະ ຄັນນ້ຳມາຕື່ມເຮົາກໍວ່າບໍ່ໄດ້ແລ້ວ. ມັນໄຫຼແລ້ວເດ້ບັດນີ້ນະແມ່. ຫຶ? ມັນໄຫຼແລ້ວເດ້ ມາມັນກໍໄຫຼຕົວະ. ໄຫຼກໍບໍ່ຄືຢູ່ຫັ້ນນະ ບໍ່ຄືຢູ່ກາງແກນຫັ້ນນະ ບ່ອນກາງແກນຫັ້ນລະຈະໄຫຼໂຄດດີອະ.